ትንቢተ ዘካርያስ ነቢይ ምዕራፍ 6። ወተመየጥኩ ወአንሣእኩ አዕይንትየ ወርኢኩ አርባዕተ ሰረገላተ እንዘ የሐውሩ ማእከለ ክልኤቱ አድባር ወአድባሩሂ ዘብርት። ወውስተ ሰረገላ ቀዳማዊ አፍራስ ቀይሓን ወውስተ ሰረገላ ካልእ አፍራስ ጸሊማን ወውስተ ሣልስ ሰረገላ አፍራስ ጽዕድዋን ወውስተ ሰረገላ ራብዕ አፍራስ ኰሳኵሳን ወሐመዳውያን። ወእቤሎ ለመልአክ ዘይትናገረኒ ምንትኑ ዝንቱ እግዚእየ? ወይቤለኒ ዝኩ መልአክ ዘይትናገረኒ እሉ እሙንቱ ነፋሳተ ሰማይ አርባዕቱ እለ ይቀውሙ ቅድመ እግዚአ ኵሉ ምድር። ወዘኀበ ጸሊማን አፍራስ የሐውሩ ሰሜነ ወእሉ አፍራስ ጸዓድው የሐውሩ ድኅሬሆሙ ወየሐውሩ ቀይሓን ምድረ ሰሜን ወኰሳኵሳን ወሐመዳውያን ይወፅኡ ወይኔጽሩ ወየሐውሩ ይዑድዋ ለምድር። ወይቤ ሑሩ ወዑድዋ ለምድር። ወዖድዋ ለምድር ወከልሓ። ወይቤለኒ ናሁ እሉ የሐውሩ ምድረ ሰሜን ያዕርፍዋ ለመዓትየ በምድረ ሰሜን። ወኮነ ቃለ እግዚአብሔር ኀቤየ ወይቤለኒ ንሣእ ፄዋ እምኀበ መላእክት ወበኀበ በቋዕያኒሃ ወበኀበ እለ የአምርዋ ወትበውእ አንተ ይእተ አሚረ ቤተ ኢዮስያስ ወልደ ሶፎንያስ ዘመጽአ እምነ ባቢሎን። ወትነሥእ ወርቀ ወብሩረ ወትገብሮ አክሊለ ወታስተቄጽሎ ለዮሴዕ ወልደ ዮሴዴቅ ካህን ዐቢይ። ወበሎ ከመዝ ይቤ እግዚአብሔር ዘኵሎ ይመልክ ናሁ ብእሲ ሠራዔ መንግሥት ስሙ ወይሠርጽ እምታሕቱ ወየሐንጽ ቤተ እግዚአብሔር ወውእቱ ይነሥእ ትርሲቶ ወይነብር ዲበ መንበሩ ወይኴንን ወካህን ይነብር በየማኑ ወምክር ወሰላም ማእከለ ክልኤሆሙ። ወአክሊልሰ ለእለ ይትዔገሥዎ ወለበቋዕያኒሃ ወለእለ የአምርዋ ወለትርሲቶሙ ለደቂቀ ሶፎንያስ መዘምራን ውስተ ቤተ እግዚአብሔር። ወይመጽኡ እለሂ ርሑቃን እምኔሆሙ ወየሐንጹ ቤተ እግዚአብሔር ወተአምሩ ከመ ፈነወኒ ኀቤክሙ እግዚአብሔር ዘኵሎ ይመልክ። ወይከውን እመሰ ሰሚዐ ትሰምዑ ቃለ እግዚአብሔር አምላክነ።